ବେଲେ ଆମେ ଚାହୁଁଛୁ ଯେ ଆମର ଦରମା ଟିକେ ଆମେ ଯେନ୍ଟା ପାଇବାର କଥା, ସେ ଜିନିଷଟା ପାଇମୁ। କେତେ ଜଣ ଏନ୍ତା ଅଛ? ବହୁତ ଗୁଡ଼େ ଅଛୁ। ବହୁତ ସାର୍। କେତେ? 500ଟା ଷ୍ଟାଫ୍। ତାର ମାନେ ଇନୁ କେତେ ଜଣ ଅଛନ୍? 17 ଜଣ। 17 ଜଣ। ନାଇଁ, 17 ଜଣ ଯେନ୍ ଅଛନ୍ ଆପଣମାନେ, ସେଟା ସବୁ ଇ ମୁଇଁ ଯେନ୍ତା କହୁଛନ୍ ହେତ୍କି ଦିନୁ କଲାଟା? ନାଇଁ, ନାଇଁ, ଇ ମାନେ ପଛେ କରିଛନ୍। ମୁଇଁ ବହୁତ ପୁରାନା ଷ୍ଟାଫ୍। ସାତ ଜଣ କି ଆଠ ଜଣ ଆମେ ଜୁନା ଷ୍ଟାଫ୍ ଅଛୁ। ଥେଥାପାଲିରୁ ଆଇଲ ବଡ଼ କଥା ନୁହେଁ। ତୁମର ପଇସା ଠିକ୍ ସେ ପାଉଛ କି ନି? ନାଇଁ ପାଉଛ କି ନି, ଇଟା କଥା। ଆରୁ ଯେନ୍ ଇପିଏଫ୍ ବୋଲି, ଇପିଏଫ୍ ନାଁରେ ଯେନ୍ କାଟୁଛେ, ସେ ଇପିଏଫ୍ ପଇସା ବି ଆମେ ଗୁଟେ ନାଇଁ ପାଇବାର ସାର୍। ସେଟା କହିଲେ ଯେନ୍ ଦିନ ଲାଗୁ ହେଲା 25% କହିଲେ, ସେ ପଇସା ବି ଟୋଟାଲି ଦେବାର୍ ନାଇଁ। ଗରିବ ଲୋକ ଯଦି କହେଲି ଗଲୁ, ନାଇଁ, ନାଇଁ, ଆମକୁ ତୁମେ ଆର୍ ଗରିବ ଫରିବ ନାଇଁ କହ। ଏଟା ଗରିବର ସରକାର ହେଲା ନା? ତୁମେ ହେଟାକେ ଛାଡ଼ି ଦିଅ। ଯେନ୍ ମାନେ ଧନୀ ମାନେ ଥିଲେ, ସେଟା ଓଭର ହେଲାନ। ଏଟା ଆମର ସରକାର, ଗରିବ ମାନଙ୍କର ସରକାର। ତୁମେ ମତେ ଦେଖିକିରି ମୋର୍ ଘରକେ ବି ତୁମେ ଆସିପାରବ ସଭେ। ମତେ ଡାକବ, ତୁମେ ସଭେ ବସିଥିବ, ମୁଇଁ ଆଇମି ତୁମର ନିକେ, ହେଲା? ତୁମେ ଥରେ ଲେଖା ଦେଇଦିଅ। ଠିକ୍ ଅଛେ? ଏ ମୁହେଁ କଥା କିଛି ନାଇଁ, ଠିକ୍ ଅଛେ? ଆର୍ କିଛି ନାଇଁ। ଚାଲ।